ܓܘ ܡܚܕܪܐ ܕܦܘܠܚܢܐ ܡܗܝܪܘܬܐ ܠܐ ܝܠܗ ܒܠܚܘܕ ܥܒܕܬܐ ܕܫܘܠܐ ܘܠܝܬܐ ܐܝܟ ܕܝܠܗ ܛܠܝܒܬܐ، ܐܠܐ ܚܒܫ ܐܗܐ ܡܚܕܪܐ ܐܘܪܚܐ ܕܫܩܠܝܗܒܐ ܘܦܠܚܬܐ ܥܡ ܚܒܪ̈ܘܬܐ ܘܥܡ ܐܢܫ̈ܐ ܘܒܢܝ̈ ܐܬܪܐ. ܘܐܗܐ ܩܐ ܒܘܬ ܐܢܢܩܝܘܬܐ ܕܡܛܘܪܢܬܐ ܕܕܘܒܪ̈ܐ ܕܫܬܢ̈ܐ ܘܡܥܙܙܬܐ ܕܡܗܝܪ̈ܘܝܬܐ ܕܫܩܠܝܗܒܐ، ܦܝܫܠܗ ܥܒܝܕܬܐ ܓܘ ܐܘܢܐ ܪܒܬܐ ܕܒܝܬ ܕܪܫܐ ܝܘܕܥܝܐ ܚܕܐ ܐܡܘܪܘܬܐ ܕܩܘܕ ܫܡܐ ܐܬܝܟܝܬ ܫܬܢܝܐ، ܘܒܗܝܪܬܐ ܒܝܠ ܡܢܬܐ ܕܨܒܘܬܐ ܕܐܬܐ ܓܘ ܫܒܟܐ ܕܝܘܕܥܐ ܥܝܪܩܝܐ، ܘܗܪ ܗܕܟ ܡܢܬܐ ܕܨܒܘܬܐ ܕܐܬܐ ܓܘ ܘܙܝܪܘܬܐ ܕܓܘܝܘܬܐ. مبدئيا تقام هذه الندوة ܐܗܐ ܠܘܡܕܐ ܝܠܗ ܓܘ ܛܪܐ ܕܐܣܬܪܬܝܓܝܘܬܐ ܐܬܪܝܬܐ ܕܐܬܐ ܥܝܪܩܝܬܐ ܓܘ ܣܪܢܐ ܕܣܢܕܬܐ ܟܢܘܫܝܝܬܐ. ܥܒܕܐ ܝܠܗ ܣܗܡܐ ܕܨܒܘܬܐ ܕܐܬܐ ܓܘ ܫܒܟܐ ܕܝܘܕܥܐ ܥܝܪܩܝܐ ܐܗܐ ܠܘܡܕܐ ܩܐ ܡܦܪܝܬܐ ܕܡܚܕܘܪܐ ܕܦܘܠܚܢܐ ܢܝܚܐ ܘܡܢܬܝܢܐ. ܐܬܝܟܝܬ ܫܬܘܢܝܐ ܩܘܡܐ ܕܠܐ ܗܘܐ ܚܕܟܡܐ ܐܣ̈ܐ ܟܬܝܒ̈ܐ، ܐܝܢܐ ܝܠܗ ܚܕܐ ܟܢܘܫܬܐ ܡܢ ܡܘܕܥܢܘܬܐ ܐܘ ܕܘܒܪ̈ܐ ܓܪܓ ܦܝܫܝ ܥܒܝܕܐ ܒܝܕ ܦܪܨܘܦܐ ܐܘ ܫܬܢܐ ܓܘ ܡܚܕܘܪܐ ܩܕ ܦܐܫ ܡܚܕܘܪܐ ܡܢܬܝܢܐ ܩܐ ܫܬܢܐ ܩܕ ܡܩܪܒ ܛܥܘܢܬܐ. صراحة اليوم الندوة ܕܘܙܘܬܐ ܐܕܝܘܡ ܠܘܡܕܐ ܪܫܡ ܠܗ ܐܘܪܚܐ ܩܐ ܡܢܬܝܬܐ ܓܘ ܫܩܠܝܗܒܐ ܒܡܣܩܒܠܬܐ ܕܐܪ̈ܚܐ ܒܐܘܪܚܐ ܕܐܬܝܟܝܬ ܘܒܪܣܡܬܐ، ܘܒܪܝܐ ܨܘܪܬܐ ܫܦܝܪܬܐ ܩܐ ܡܪܡܬܐ ܕܫܘܝܘܬܐ ܕܫܬܘܬܐ ܒܐܘܪܚܐ ܕܡܣܩܒܘܠܐ ܐܪ̈ܚܐ ܘܠܒܫܐ ܠܒܘܫ̈ܐ ܘܫܩܠܝܗܒܐ ܘܟܦܫܝܬܐ ܘܬܦܩܝܬܐ، ܘܕܐܟܝ ܐܢܫܐ ܫܩܠ ܘܝܗܒܠ ܥܡ ܣܚܒܪ̈ܢܐ ܘܕܐܟܝ ܡܨܘܬ، ܘܟܠܝܗܝ ܐܢܐ ܐܣ̈ܐ ܘܪ̈ܫܘܬܐ ܝܠܗ ܐܣܪܐ ܒܬܪܒܝܬܐ، ܐܢ ܩܐ ܫܒܪܐ ܐܘ ܩܐ ܡܛܝܐ. ܘܐܗܐ ܐܡܘܪܘܬܐ ܚܒܝܫ ܠܗ ܟܢܘܫܬܐ ܡܢ ܡܣܬܟܠܢܘܬܐ ܐܣܝܪ̈ܐ ܒܕܘܒܪܐ ܡܗܝܪܐ ܓܘ ܫܘܬܐܣܐ، ܘܡܢܝܗܝ ܫܒܝܠܐ ܕܫܩܠܝܗܒܐ ܒܝܠ ܚܒܪ̈ܘܬܐ ܕܦܘܠܚܢܐ ܘܗܪ ܗܕܟ ܒܢܝ̈ ܐܬܪܐ، ܘܐܢܢܩܝܘܬܐ ܕܫܩܠܝܗܒܐ ܘܕܪܫܬܐ، ܘܗܪ ܗܕܟ ܐܢܢܩܝܘܬܐ ܕܡܝܩܪܬܐ ܘܦܠܛܬܐ ܒܕܘܒܪܐ ܠܚܝܡܐ ܓܘ ܕܐܗܐ ܡܚܕܘܪܐ. ܘܟܕ ܥܒܕܬܐ ܕܐܢܝ ܐܡܘܪ̈ܘܬܐ ܝܠܗ ܩܐ ܒܘܬ ܝܨܝܦܘܬܐ ܕܛܘܪܢܬܐ ܕܡܗܝܪ̈ܘܝܬܐ ܕܫܬܢ̈ܐ، ܘܦܪܝܫܐܝܬ ܫܩܠܝܗܒܠܬܐ ܝܘܡܝܬܐ ܓܘ ܫܘܬܐܣܐ ܕܡܡܬܠ ܡܢܬܐ ܐܢܢܩܝܐ ܡܢ ܨܘܪܬܐ ܕܦܝܫܐ ܡܘܚܙܝܬܐ ܩܐ ܒܢܝ̈ ܐܬܪܐ. الاتيكيت بصورة عامة، يعني للعامة، إنه يتخذ عنه إنه وسيلة للترف. ܐܬܝܟܝܬ ܐܢܫ̈ܐ ܚܫܒܝ ܠܗ ܚܕ ܡܢܕܝ ܩܐ ܫܘܦܪܐ ܐܘ ܠܐ ܐܣܝܐ، ܐܝܢܐ ܒܕܘܙܘܬܐ ܝܠܗ ܚܕܐ ܐܘܪܚܐ ܐܢܢܩܝܬܐ ܓܘ ܕܘܒܪܐ ܘܡܪܕܘܬܐ، ܘܝܠܗ ܚܕ ܡܢ ܡܐܢ̈ܐ ܐܢܢܩܝ̈ܐ ܩܐ ܦܠܛܬܐ ܓܘ ܝܘܕܥܐ ܐܘ ܐܝܢܝ ܫܘܬܐܣܐ ܕܗܘܐ. ܘܗܕܟܐ ܡܨܚ ܐܡܪܚ ܕܚܕ ܡܢ ܐܣ̈ܐ ܕܝܘܕܥܐ ܝܠܗ ܐܬܝܟܝܬ، ܕܝܠܗ ܐܣܝܪܐ ܒܕܘܒܪܐ ܘܠܒܫܬܐ ܘܡܡܠܠܐ ܘܫܪܟܐ. طبعا موضوع الاتيكيت موضوع مهم، أكيد. ܗܠܒܬ ܡܠܘܐܐ ܕܐܬܝܟܝܬ ܝܠܗ ܪܒܐ ܐܢܢܩܝܐ، ܘܗܕܟܐ ܡܠܘܐܐ ܓܪܓ ܗܘܝ ܓܘ ܡܘܪܗܛܐ ܕܡܕܪܫܬܐ، ܟܕ ܐܠܨܝܬܐ ܝܠܗ ܡܠܦܬܐ ܕܫܒܪ̈ܐ ܕܐܟܝ ܡܝܩܪܝ ܘܫܩܠܝ ܘܝܗܒܝ ܘܢܛܪܝ ܠܬܡܝܙܘܬܐ، ܘܐܗܐ ܠܒܢܝܐ ܟܢܘܫܝܐ ܡܢܬܝܢܐ ܘܬܪܝܨܐ. ܘܐܬܝܐ ܐܗܐ ܐܡܘܪܘܬܐ ܓܘ ܪܚܫܬܐ ܕܫܘܬܐܣ̈ܐ ܚܘܟܡܝ̈ܐ ܠܦܘܬ ܫܘܚܡܠܐ ܓܘ ܡܛܘܪܢܬܐ ܕܡܗܝܪ̈ܘܝܬܐ ܕܦܠܚ̈ܐ، ܘܡܥܙܙܬܐ ܕܡܪܕܘܬܐ ܕܫܩܠܝܗܒܐ ܓܘ ܡܚܕܘܪܐ ܕܦܘܠܚܢܐ، ܟܕ ܟܠ ܡܐ ܕܪܝܐ ܡܫܘܝܐ ܕܫܩܠܝܗܒܐ ܘܡܝܩܪܬܐ ܒܝܠ ܫܬܢ̈ܐ، ܗܦܟ ܐܗܐ ܡܠܘܐܐ ܒܨܘܪܬܐ ܚܕܪܫܝܬܐ ܥܠ ܦܘܠܚܢܐ ܘܛܒܘܬܐ ܓܘ ܫܘܬܐܣ̈ܐ. ܓܟ ܢܒܝܐ، ܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܒܓܕܕ.